လီစွာပါ ညီမချေ။ ဖြစ်စော ပထမဆုံးအနေနဲ့ သိချင်စွာက ဒေ ပြဿနာတိ ဇာပိုင် စတင်ခါလေဆိုရေ အခြေအနေ ရှိတိနဲ့ လက်ရှိနောက်ဆုံး ဇာတိ ဖြစ်နီလေဆိုရေ အနေအထားတိကိုလေ့ သိချင်ပါရေ။ ဘင်္ဂလားဒေ့ရှ်နိုင်ငံ စက်ဝါဆူရီခရိုင် ဝိမရာမြို့နယ် စင်ဂီနာလာရွာက အသက် 12 နှစ်အရွယ် ရှစ်တန်းမမ ကျောင်းသူချေတစ်ဦး ည 7 နာရီလောက်အချိန်ခါ ကျောင်းထွက်လို့လာတဲ့အခါ ဘင်္ဂလီသုံးယောက်က အုပ်စုလိုက်မုဒိမ်းကျင့်ခပါရေ။ ယ အချက်နဲ့ပတ်သက်လို့ မုန်လာရေ စက်တင်ဘာလ 24 ရက်ခါ ခါဂရာဆူရီမြို့မှာ ဌာနေတိုင်းရင်းသားများတိနဲ့ ဒါကာနဲ့ စစ်တကောင်းတက္ကသိုလ်မှာ ဌာနေတိုင်းရင်းသားကျောင်းသူကျောင်းသားရို့တိလေ့ ဆန္ဒပြလီခဲ့ပါရေ။ ယ ဆန္ဒပြနီရေနေရာမှာ ဘင်္ဂလားဒေ့ရှ်စစ်တပ်တိက မုဒိမ်းမှုကျူးလွန်ရေသူတိကို အပြစ်မယူဘဲ ငြိမ်းချမ်းစွာ ဆန္ဒပြနီရေသူတိကို တားဆီးပါရေ။ ဆန္ဒပွဲကို ဖြိုခွဲပါရေ။ ဖျက်ဆီးပါရေ။ ပြီးကေ ခါဂရာဆူရီခရိုင် ဝိမရာမြို့နယ်မှာ အခု လမ်းမှာတွေ့ရေသူတိကို အသွေးအရှေ ဘင်္ဂလားစစ်တပ်တိက ဖမ်းပြီးကေ ဖုန်းတိကို စစ်ဆေးရေလို့လေ့ သိရပါရေ။ ဟုတ်ပါရေ။ ယကေ အခုပိုင် လက်ရှိအခြေအနေမှာ အသက်အန္တရာယ်တိနဲ့ ရင်ဆိုင်ကြုံတွေ့နီရရေ။ နောက်ပြီးတော့ကေ လုံခြုံမှုအပြည့်အဝ မရရှိ ဖြစ်နီရေ အခုပိုင် ဘင်္ဂလားဒေ့ရှ်နိုင်ငံ ဌာနေတိုင်းရင်းသား လူနည်းစုတိ၏ အခြေအနေပါနော် လက်ရှိအခြေအနေအပေါ်မှာ ညီမချေအနေနဲ့ ဇာပိုင်မျိုး ပြောချင်လေ။ ဟုတ်ပါရေ။ ဒေပိုင် ပြဿနာတိက ဘင်္ဂလားဒေ့ရှ်နိုင်ငံမှာ စစ်တကောင်းဒေသမှာ အခုမှ ဖြစ်ပေါ်လာရေ ဖြစ်မျိုးတိလေ့ မဟုတ်ပါ။ အရင်ကပါလေ့တော့ ဘင်္ဂလားဒေ့ရှ်နိုင်ငံမှာ ရခိုင်မျိုးနွယ်စုရို့ နီထိုင်ရေနေရာတိုင်းမှာ အရင်ကပါ အမြဲ ဒေပိုင် ပြဿနာတိ ဖြစ်ပါရေ။ ဘင်္ဂလားဒေ့ရှ်နိုင်ငံမှာ ရခိုင်မျိုးနွယ်စုရို့ နီထိုင်ရေနေရာတိမှာ မုဒိမ်းကျင့်မှုတစ်ခုတည်း မဟုတ်ပါ။ လူသတ်မှု ဓားမတိုက်မှု နေရာတိ လုမှု မုဒိမ်းကျင့်မှုတိ အမြဲတမ်း ဖြစ်နီပါရေ။ ကိုရို့က သည်းခံလိုက်တဲ့အချိန်ခါ ပြဿနာတိက အေးဆေးလခပါရေ။ ကိုရို့က သည်းမခံနိုင်လို့ တွန်းလှန်ရေခါ ဒေပိုင် ပြဿနာတိက ပိုဆိုးလာပါရေ။ ပြီးကေ ဘင်္ဂလားဒေ့ရှ်နိုင်ငံမှာ သန်းထောင်ဆိုရေ ရာငါမတီခရိုင် ပလ္လင်ထောင်ဆိုရေ ခါဂရာဆူရီခရိုင်မှာ အမျိုးသားရေး ဘာသာရေး ပြဿနာတိ အမြဲ ဖြစ်နီပါရေ။ ပြီးကေ နယ်မြေတိ လုမှု ပြဿနာတိလေ့ အမြဲ ဖြစ်နီပါရေ။ အဓိက အထူးသဖြင့် နယ်မြေလုမှု ပြဿနာတိ ဖြစ်စွာကတော့ခါ ရော်ဒေါ်ခရိုင် လမနဲ့ အလီခေါ်ဒုံမြို့နယ်မှာ အများကြီး ဖြစ်ပါရေ။ ပြီးကေ ဘင်္ဂလားဒေ့ရှ်နိုင်ငံမှာ စစ်တကောင်းဒေသမှာ အရင်ခါဆိုကေ ဘင်္ဂလီကုလားတိ အများ မရှိလီပါ။ အခုဆိုကေ ဘင်္ဂလီကုလားတိ အများကြီး ဖြစ်လာပါရေ။ ပြီးကေ အရင်ရို့ အရင်ခါဆိုကေ ဘင်္ဂလားဒေ့ရှ်နိုင်ငံမှာ ဇာနေရာပါမဆို ကိုရို့ လွတ်လွတ်လပ်လပ် လားလို့ရပါရေ။ အခုဆိုကေ ယပိုင် လားလို့မရပါ။ အခုဆိုကေ အပြင်တို့တစ်ခုတို့ ထွက်ဖို့ဆိုကေ အရင်ရို့က ကြောက်လန့်နီရပါရေ။ ပြီးကေ အပြင်ကို တစ်ခုခု လားဖို့ဆိုကေလေ့တော့ စစ်တပ်တိက အခွင့်ယူရပါရေ။ ပြီးကေ လမ်းတိမှာ လားကေလေ့တော့ ကားထတိမှာလေ့တော့ မှတ်ပုံတင်တိကို စစ်ပါရေ။ ပြီးကေ ဘင်္ဂလားဒေ့ရှ်နိုင်ငံမှာ အခုပိုင် ဖြစ်နီရေ ရခိုင်မျိုးနွယ်စုရို့တိ ဒေပိုင် အဖြစ်ဆိုးတိနဲ့ ကြုံတွေ့နီရပါရေ။ ကိုရို့က အမှန်တရားကို ပြောဖို့လေ့ မရပါ။ အမှန်တရားကို ပြောလိုက်ကေလေ့တော့ ဖမ်းဆီးခံရပါရေ။ အနိုင်ကျင့်ခံရပါရေ။ ဘင်္ဂလားဒေ့ရှ်နိုင်ငံ စစ်တကောင်းဒေသမှာ ရခိုင်မျိုးနွယ်စုရို့တိ ကြောက်လန့်စွာနဲ့ နီထိုင်ရပါရေ။ မကြာမကြာ တောင်ကို အသိမ်းခံ မကြာမကြာ လယ်ကို အသိမ်းခံ ယပိုင် ခံနီရပါရေ။ ပြီးကေ ဘင်္ဂလားဒေ့ရှ်နိုင်ငံမှာ နောင်နှစ်ပေါင်း 10 လောက်ဆိုကေ ရခိုင်မျိုးနွယ်စုရို့တိ နီထိုင်ဖို့ ရဖို့တိလား ယင်းချင့်ကိုတောင်မှ မသေချာပါ။ ဘင်္ဂလားဒေ့ရှ်နိုင်ငံမှာ ဌာနေတိုင်းရင်းသားများတိ အသက်အန္တရာယ် လုံခြုံမှု မရှိရေ အကူအထောက် မရှိရေ ရခိုင်မျိုးနွယ်စုရို့တိ အသက်အန္တရာယ်တိ ကြောက်ရွံ့များစွာနဲ့ ရင်ဆိုင်နီရပါရေ။ ညီမချေအနေနဲ့ဆိုရင် ဒေအပေါ်မှာ ဇာပိုင်မျိုး ဖြေစေချင်လေပါနော်။ ကိုယ်က ဌာနေတိုင်းရင်းသား တစ်ယောက်လေ့ ဖြစ်တေ။ ဘင်္ဂလားဒေ့ရှ်နိုင်ငံသား တစ်ယောက်လေ့ ဖြစ်တေ။ ဘင်္ဂလားဒေ့ရှ်နိုင်ငံမှာ ကိုယ်က ဘင်္ဂလားဒေ့ရှ်နိုင်ငံသား တစ်ယောက်အနေနဲ့ လွတ်လွတ်လပ်လပ် နီခွင့် မရရေအပေါ် ညီမချေ ဇာပိုင်မျိုး ခံစားရလေ။ ဇာပိုင်မျိုး ဖြေစေချင်လေ။ ဟုတ်ပါရေ။ ဘင်္ဂလားဒေ့ရှ်နိုင်ငံမှာ အကျွန်ုပ်က တိုင်းရင်းသားလူမျိုးတစ်ယောက်အနေနဲ့ တရားမျှတမှုတိလေ့ မရပါ။ အကျွန်ုပ်က အရင်ကပါ နီထိုင်လာရေ ဘင်္ဂလားဒေ့ရှ်နိုင်ငံမှာ ဒေသခံလူမျိုးတစ်ယောက်အနေနဲ့ တရားမျှတမှုတိ ရစေချင်ပါရေ။ ဘင်္ဂလားဒေ့ရှ်နိုင်ငံမှာက အခုဆိုကေ လူဦးရေတိလေ့က တဝက် များနီပါရေ။ ခိုးဝင် ဘင်္ဂလီတိလေ့ အများကြီး များနီပါရေ။ အကျွန်ုပ်အမြင်မှာက ဘင်္ဂလားဒေ့ရှ်အစိုးရ အကျွန်ုပ်ကို ဒေပိုင် ဆက်ဆံစွာက ဘင်္ဂလားဒေ့ရှ်နိုင်ငံမှာ ရခိုင်မျိုးနွယ်စုရို့ နီထိုင်ရေ နေရာတိကို ခိုးဝင်ဘင်္ဂလီတိကို ပေးချင်လို့ ရခိုင်မျိုးနွယ်စုရို့တိကို မထားစေချင်လို့ အဂုပိုင်တေ ပစ ဆင် ဆိုလို့လည်း ကြုံနိုင်ပါတယ်။ ဟုတ်ပါတယ်။ အမှန်ဆိုလို့ရှိခါကေ ဒေ ရခိုင်လူမျိုးတိပါနော် ဘင်္ဂလားဒေ့ရှ်နိုင်ငံကို ရောက်နေခဲ့တေ ဒေ ဌာနေတိုင်းရင်းသားတိ ဖြစ်တေ ရခိုင်မျိုးနွယ်စုဝင်တိစွာ တကယ်တကယ်လေ ဘင်္ဂလားဒေ့ရှ်နိုင်ငံသားတိ ဖြစ်တေ။ ဒေအပေါ်မှာ ဇာကြောင့် အဂုပိုင် လွတ်လပ်စွာ ဆန္ဒပြရေလူတိကိုလေ ဖြိုခွင်း ပစ်ခတ်သတ်ဖြတ်စွာမျိုးတိ ရှိနေရေပိုင် ဒီလောက် မတရားကျူးလွန်ခံနေရရေ အခြေအနေတိအပေါ်မှာရော ဇာဟောင်းဖြစ်လို့ ဘင်္ဂလားဒေ့ရှ်အစိုးရအနေနဲ့ မျက်ကွယ်ပြုထားရေလို့ ထင်လေ။ နောက်တစ်ခုကကျလို့ရှိရင် တစ်ဆက်တည်း မေးချင်စွာက ဘင်္ဂလားဒေ့ရှ် သတင်းမီဒီယာတိမှာ ဆိုလို့ရှိခါကေ လက်ရှိအခြေအနေတိနဲ့ ပတ်သက်လို့ အကျယ်တဝင့် ကောင်းကေ သတင်းတိကို ရေးသားဖော်ပြစွာမျိုးတိလေ မတွေ့ရ။ ဒေအခြေအနေအပေါ်မှာရော ညီမရှိအနေနဲ့ ဇာပိုင်မျိုး ပြောချင်လေ။ ဟုတ်ပါတယ်။ အဂုပိုင် ဘင်္ဂလားမှာ ဒေပိုင်ပြဿနာတိတော့ အဂုမှ ဖြစ်စွာလည်း မဟုတ်၊ အရင်ကပိုင်လည်း အမြဲဖြစ်ပါတယ်။ မတည်ငြိမ်မှုတိဆိုကေ မြို့တိမှာ ထားပါ၊ စစ်တကောင်းဒေသမှာဆိုကေ အများကြီး ဖြစ်ပါတယ်။ ယကေလည်း ပြဿနာတစ်ခုခု ဖြစ်ကေ စစ်တကောင်းဒေသပေါ်မှာ ရခိုင်မျိုးနွယ်စုတိ ဇာပိုင်ခံနေရရေ ဇာပိုင် ဇာကြောင့် သေရေ ရရှိတိကို သူတို့ အလှပ မတင်ပါ။ သူတို့က သတင်းတိကိုလည်း ဖုံးကွယ်ထားပါတယ်။ မှန်ကေလည်း မမှန်စွာ ပနေပါတယ်။ သူတို့ အကျိုးအမှန်မှာတော့ခါ ကမ္ဘာက မသိစေချင်လို့ ရခိုင်မျိုးနွယ်စုတိ ပိုင်ခံနေရစွာတိကို သူတို့ ကမ္ဘာတိက မသိစေချင်လို့ မမြင်စေချင်လို့ အဂုပိုင် ဖုံးကွယ်ထားစွာလို့လည်း ကျိုင်းလည်း မှန်ပါတယ်။ ဘင်္ဂလားဒေ့ရှ်အစိုးရကိုရော ညီမရှိအနေနဲ့ ဇာများ ပြောချင်လေပါနော်။ တကယ်တကယ်ဆိုကေ သူက သူ့ ဒေ လူမျိုးစုတိကလည်းတော့ ဘင်္ဂလားဒေ့ရှ်နိုင်ငံသားတိပဲ ဖြစ်တေပါ။ ဒေအပေါ်မှာ သူတို့အနေနဲ့ ဇာကြောင့် ဒေပိုင် မတရားကျူးလွန်ခံနေရမှု အခြေအနေတိကို မျက်ကွယ်ပြုထားရေလို့ ထင်လေ။ ဟုတ်ပါတယ်။ သူတို့က ပြဿနာတစ်ခုခုဆိုကေ အများကြီး ဘာသာရေးဖက်ကို လိုက်ပါတယ် မနာရင်။ ယပြီးကေ ဒေပိုင် စစ်တကောင်းတောင်တန်းမှာ ဖြစ်နေစွာတိကို သူတို့က ကမ္ဘာက မသိစေချင်။ တင်ကေတော့ တဖြည်းဖြည်း ပြုလို့ တင်ပါပဲ။ ကျောင်းတိကိုလည်းတော့ သူတို့ကျောင်းကို သူတို့ မီးတိုက်ပြီးကေ သူတို့ကျောင်းကို သူတို့ ဗုံးပြီးကေ ရရှိတိကို အမှားပြုလို့ ရခိုင်မျိုးနွယ်စုတိ တိုက်တေ၊ ရခိုင်မျိုးနွယ်စု ဖြစ်တေဆိုပြီးကေ သူတို့ အမှားပြုလို့ တင်ပါပဲ။ ရခိုင်မျိုးနွယ်စု ဖြစ်တေ၊ ရခိုင်မျိုးနွယ်စု ခံနေရစွာတိ၊ ရခိုင်မျိုးနွယ်စု သေစွာတိ၊ အိမ်တိ မီးတိုက်ခံရစွာတိကိုလည်းတော့ အဂုထိ ဘင်္ဂလားသတင်းတိမှာလည်းတော့ မမြင်ရသေးပါ။